ປາດ ທຸກຄົນ, ບອດນ້ອຍອະອາຍສຸດໃຈໃຫຍ່ ຈັດວັນເກີດໃຫ້ກັບສະມາຊິກລູກນ້ອງຂອງວົງສຽງວິຫົກ ສອງງານສອງຄົນຕິດໆກັນເລີຍ. ງານນີ້ອູ້ຟູແນ່ນອນ ບອດນ້ອຍ. ສະບາຍດີ FC ແຟນຄລັບທຸກໆທ່ານ, ມາພົບມາພໍ້ກັນເຊົ້າມື້ນີ້ ຄ່ອນຂ້າງວ່າອາກາດໜາວເຢັນແລ້ວໃດ໋. ຄວາມເຢັນນີ້ບໍ່ໃຫ້ເວົ້າເລີຍ ເພາະວ່າຕອນນີ້ນີ້ບໍ່ໄດ້ຢູ່ທາງນະຄອນຫຼວງວຽງຈັນເດີທຸກຄົນ, ເດີນທາງຂຶ້ນມາທາງເໜືອ ມາຢູ່ທີ່ຫຼວງພະບາງເນາະ, ມາເຮັດວຽກເຮັດງານທີ່ວ່າຍ່າທວດ ຄັນຊິວ່າຍ່າໄດ້ຈາກໄປ ໄດ້ເສຍໄປແລ້ວ ມາແຕ່ມື້ວານນີ້ແຫຼະ. ແລ້ວມື້ນີ້ກໍຫາກະນອນຢູ່ທາງເຮືອນທາງຊານຂອງພໍ່ຂອງແມ່ແຫຼະ. ຕື່ນເຊົ້າຂຶ້ນມານະ ມາເຄຍໂທລະສັບ ໄປເຫັນຂໍ້ມູນຂ່າວສານຂອງນ້ອງອະອາຍ ສະກຸນນະພອນ. ບໍ່ຄິດບໍ່ຝັນວ່ານ້ອງຈະໃຈໃຫຍ່ໃຈສະປອດຂະໜາດນີ້. ເຮົາເບິ່ງວ່າບອດນົກ ພົງສະກອນ ເຮັດກັບລູກນ້ອງ ເຮັດກັບລູກທີມ ເຮັດກັບລູກວົງດີຂະໜາດໃດ, ບອດນ້ອຍອະອາຍກໍເຮັດດີຂະໜາດນັ້ນທຸກຄົນເອີຍ. ແລ້ວກະບໍ່ຄິດບໍ່ຝັນວ່າບອດນ້ອຍອະອາຍນະ ອາຍຸໄວພຽງແຕ່ 13 ປີເທົ່ານັ້ນ, ແຕ່ວ່ານ້ອງບໍ່ຄິດເສຍດາຍເງິນເສຍດາຍຄຳທີ່ນ້ອງມີເລີຍ. ເງິນຄຳກຳແກ້ວທີ່ພໍ່ໆແມ່ໆ FC ແຟນຄລັບມອບໃຫ້ນະ ນ້ອງເກັບຫອມລອມລິດເອົາໄວ້ ຍອມໃຊ້ຍອມຈ່າຍ. ແຕ່ວ່າເວລາມີວັນເກີດຂອງຜູ້ຫຼັກຜູ້ໃຫຍ່ ຜູ້ທີ່ນ້ອງເຄົາລົບນັບຖືຢູ່ໃນວົງ ນ້ອງບໍ່ຄິດເສຍດາຍເລີຍ. ຖ້າເອົາໄປສົມທຽບໃສ່ກັບຜູ້ອື່ນ ເງິນອາດຈະບໍ່ຫຼາຍມາກມາຍກ່າຍກອງ, ແຕ່ກັບນ້ອງ ກັບຄອບຄົວນ້ອງ ເງິນສ່ຳນັ້ນນີ້ສາມາດຊື້ເຂົ້າຊື້ນ້ຳໄດ້ກິນຫຼາຍມື້ຫຼາຍຄາບ. ແຕ່ນ້ອງບໍ່ຄິດເສຍດາຍ, ນ້ອງຈັດເຮັດເປັນຂອງຂວັນ ໄປເຊີໄພຣສ໌ວັນເກີດເລີຍ. ມື້ກ່ອນນີ້ນີ້ກໍເປັນຂອງແມ່ບີບີ ແລ້ວມື້ວານນີ້ເປັນຂອງຜູ້ໃດເນາະ ຂ້ອຍກໍຈຳບໍ່ໄດ້ທ່ານຜູ້ຊົມເອີຍ. ໃຫ້ນະ ບ່າວເບີດ ນະຄະລິນ ເປັນແອດມິນນະ ໄປຮັບຢູ່ໃນເຮືອນຕອນກາງເດິກ. ນ້ອງກໍກຽມຂອງຂວັນຮຽບຮ້ອຍ, ບ່າວເບີດກໍພາໄປຮັບ ແລ້ວກໍພາໄປສົ່ງ, ໄປເຄາະປະຕູໜ້າຫ້ອງ, ໄປເຊີໄພຣສ໌ຮອດໜ້າຫ້ອງເລີຍທຸກຄົນເອີຍ. ປາໂທ້ ເຮັດໃຫ້ນະ ສະມາຊິກຂອງວົງສຽງວິຫົກທ່ານນີ້ນະ ປາບປື້ມຫົວໃຈເກືອບນ້ຳຕາໄຫຼເລີຍແຫຼະ. ໃຜຈະໄປຄິດໄປຝັນວ່າບອດນ້ອຍອະອາຍຈະທຸ່ມເທເຮັດເພື່ອສະມາຊິກຂອງວົງຂະໜາດນີ້. ການທີ່ບອດນົກ ພົງສະກອນ ເຮັດແບບຊັ້ນນະ ກໍສາມາດມັດໃຈສະມາຊິກ ມັດໃຈລູກວົງໄດ້ດີແລ້ວນະ. ແຕ່ມາເຈີບອດນ້ອຍອະອາຍເຮັດແບບນີ້ ຄືເຂົາຮັກວົງສຽງວິຫົກຄູນສອງເຂົ້າໄປເລີຍທຸກຄົນເອີຍ. ຮັກວົງສຽງວິຫົກແບບຄູນສອງ. ຕໍ່ນີ້ໄປນະ ບໍ່ມີຜູ້ໃດຢາກຍ້າຍອອກຈາກສຽງວິຫົກ, ບໍ່ມີຜູ້ໃດຢາກລາລົງຈາກສຽງວິຫົກແນ່ນອນ ຖ້າຍັງເປັນແບບນີ້ຕໍ່ໄປໃດ໋. ທັງບອດນ້ອຍບອດໃຫຍ່ແຂ່ງຂັນກັນກະທຳຄວາມດີ ເພື່ອຈະມັດໃຈສະມາຊິກຂອງວົງສຽງວິຫົກ, ບໍ່ວ່າຈະເປັນສິນລະປິນ, ບໍ່ວ່າຈະເປັນແດນເຊີ, ບໍ່ວ່າຈະເປັນສິນລະປິນ, ບໍ່ວ່າຈະເປັນສະມາຊິກຂະແໜງອື່ນໆ ທ່ານຜູ້ຊົມເອີຍ, ກໍຄືເຂົາເຮັດໄດ້ຊາບຊຶ້ງເຖິງໃຈອີ່ຫຼີ ພໍ່ລູກຄູ່ບຸນຄູ່ນີ້. ລາຍລະອຽດຢາກໃຫ້ທຸກຄົນໄປຊົມຄລິບນີ້ເນາະ ຈາກບ່າວເບີດ ນະຄະລິນ ແລ້ວຈັ່ງມາພໍ້ກັນໃນຊ່ວງຕໍ່ໄປ. ເຊີນໄປຊົມເລີຍ. ຮັບພີ່ສາວເດີພີ່ນ້ອງ ນີ້ ວັນນີ້ມາຮັບນະຄະ ວັນນີ້ມາຮັບໄປຫຼິ້ນດ້ວຍຄ່ະ ວັນນີ້ ທຸກຄົນ ຂັບໄໝຄະ? ຄະ? ຂັບໄໝ? ຂັບຄ່ະ. ອຸ້ຍ ກະຈົກໄປໃສ? ກະຈົກ ພີ່ຈະສັ່ງໃໝ່. ອຸ້ຍ ຂອງໃຄເນຍ? ເບີດ ຂອບພະຄຸນນະຄະ ຈາກໃຄເອີຍ? ປ້າເປີ້ນ ປ້າຈາ ປ້າອອດຄ່ະ. ສາມ FC ເທົ່າ ແນ່ ພີ່ນ້ອງ ຂອບພະຄຸນປ້າຈານະຄະ ປ້າເປີ້ນດ້ວຍ. ນີ້ ວັນນີ້ວັນເກີດແມ່ໂຍນະຄະ ເຮົາຈະໄປແຮັບປີ້ເບີດເດແມ່ໂຍກັນນະຄະທຸກຄົນ. ນີ້ເບິ່ງ ເບິ່ງພີ່ນ້ອງ ໂຊເຟີ ໂຊເຟີ ອັນກະຈົກອັນໃຫຍ່ ມັນອັນນີ້ລູກ ແບັດອ່ອນ ໄຫນ? ໂອ້ຍ ພີ່ເພິ່ງຊາດໄດ້ແບບນິດດຽວເນຍ. ໃຊ່ ນີ້ພີ່ນ້ອງ ແຮັບປີ້ເບີດເດແມ່ໂຍກັນຄ່ະ. ຢ່າໄລ່ນະຄະ ຢ່າໄລ່ນະຄະ. ໄປເລີຍຄ່ະ. ປ້າບອມມາໄໝຄະ? ຢູ່ໄຫນຄະ? ປ້າບອມຢູ່ບ້ານພັກໄໝ? ເຫັນຢູ່ຄ່ະ. ເຫັນເຫຣີຄະ? ໃຊ່ຄ່ະ. ໂອ້ຍ ຢາກໄປອະ. ຮະ? ໂອ້ຍ ຢາກໄປຫາຜູ້ສາວພະນະພີ່ນ້ອງ. ນີ້ ເຂົ້າໄປເລີຍລູກ. ຍາຍເປັນໄຂ້. ອຸ້ຍ ນີ້ ໄປຄ່ະ. ເຖິງແລ້ວ. ວັນນີ້ນະຄະ ເຮົາມາເຊີໄພຣສ໌ວັນເກີດແມ່ວາໂຍນະຄະ ແຕ່ວ່າຕອນນີ້ແມ່ວາໂຍອອກໄປຂ້າງນອກ ອອກໄປຂ້າງນອກ. ອຸ້ຍ ເລີດມາກ. ອຸ້ຍ ເລີດມາກ. ນີ້ ຕອນນີ້ເຮົາລໍແມ່ໂຍກັນນະຄະ ລໍແມ່ໂຍຢູ່ນະຄະ ໄມ່ຮູ້ຈະມາຕອນໄຫນ ໄມ່ຮູ້ຈະມາຕອນໄຫນນະຄະ ຕອນນີ້ກໍຈອດຢູ່ຄ່ະ ດຽວອີກສັກພັກກໍບິດລົດເຂົ້າມານະຄະ ແມ່ໂຍຈະບິດລົດແບບປືດໆ ດອກຄ່ະ ໄມ່ໃຊ່ໄປຊື້ແນວກິນເຫຣີຄະພີ່ເບີດ? ໜ້າຈະຊື້ມາໄວ້ແລ້ວ ໜ້າຈະເຂົ້າໄປບ້ານພັກມັ້ງ ອໍ ດຽວລອງລໍຄ່ະ ມາແລ້ວ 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 ດຽວໃຫ້ນາງຈອດລົດກ່ອນ ເອົາ ຄືຄົນທີ່ໜີແທ້ ອຸ້ຍ Happy birthday to you ໃຈເບີດ Happy birthday Happy birthday ຂອບຄຸນນະຄະ ຄືອີ່ຫຍັງນີ້ ນີ້ ວ້າວ ໂອ້ຍ ເໝືອນເຄີຍເຈີໃນອັນນັ້ນເລີຍອະ ຂອບຄຸນນະຄະ ລູກສາວມາໃຫ້ຈ້າ ມື້ນີ້ເຊີໄພຣສ໌ແມ່ໂຍນະຄະ ຂອບຄຸນລູກອ້າຍນະຄະ ເອົາ ກໍອວຍພອນໃຫ້ແມ່ ໃຫ້ແມ່ບັດນີ້ ເລີ່ມ ໜູກໍຂໍໃຫ້ແມ່ສຸຂະພາບຮ່າງກາຍແຂງແຮງ ຂໍໃຫ້ແມ່ມີຄວາມສຸກມາກ ຢ່າກິນເຫຼົ້າຫຼາຍ ຂໍໃຫ້ລ່ຳໆລວຍໆນະຄະ ຂອບຄຸນຄ່ະ ອັນ ພອນທຸກຂໍ້ຂໍໃຫ້ຍ້ອນກັບຫາຕົວໜູນະຄະ ລັກຄ່ະ ຖ້າສູອາຍ ສັນຕື່ນ ສັນເຫັນອັນງອບແງບໜ້ອຍດຽວໜຶ່ງແໝ່ ວ່າຫັ້ນນີ້ ເຫັນແຕ່ຫູອັນນີ້ເພິ່ນແໝ່ ສັນເອົາອີ່ຫຍັງຄືເປັນອັນລູກໄມ້ຢູ່ໃນຫ້ອງສັນເພິ່ນ ນີ້ນະ FC ແຟນຄລັບເນາະ ແຟນໆ ສຽງວິຫົກ ແລະກະພໍ່ໆ ແມ່ໆ FC ແຟນຄລັບຂອງນ້ອງອາອາຍ ສະກຸນນະພອນ ຄລິບຕອນເຊົ້າມື້ນີ້ຖືວ່າເປັນຄລິບໜຶ່ງທີ່ເຮົາເຫັນແລ້ວເຮົາຮູ້ສຶກອົບອຸ່ນຫົວໃຈ ຖ້າເຮົາຄິດເບິ່ງວ່າ ຖ້າເຮົາໄປຢູ່ໃນຈຸດນັ້ນ ເຮົາເປັນສະມາຊິກໂຕເລັກໆ ເນາະ ເຮົາເປັນລູກຈ້າງ ເຮົາເປັນລູກນ້ອງຂອງເພິ່ນ ແລ້ວມີຫົວໜ້າໃຫ້ຄວາມໃສ່ໃຈ ໃຫ້ຄວາມສົນໃຈ ຮູ້ຮອດວັນເກີດຂອງເຮົາມື້ໃດ ວັນທີເທົ່າໃດ ໃສ່ໃຈຂະໜາດນີ້ ແລ້ວກໍຮອດມື້ນັ້ນມາກໍຄືເຊີໄພຣສ໌ຂອງຂວັນວັນເກີດໃຫ້ເຮົາ ຖ້າຫາກວ່າເຮົາເປັນຄົນຄົນນັ້ນ ເຮົາຊິມີຄວາມຮູ້ສຶກແນວໃດ? ເຮົາຊິດີໃຈບໍ່? ເຮົາຊິປາບປື້ມຫົວໃຈບໍ່? ພວກເຈົ້າລອງຄິດເບິ່ງ ຄັນຖ້າຄືຂ້ອຍເຈເບົາລາວນີ້ໄປຢູ່ຈຸດນັ້ນນີ້ ເວົ້າຕາມຊື່ວ່າ ບໍ່ຢາກໜີຈາກສຽງວິຫົກແນ່ນອນເນາະ ເຂົາເອີ້ນວ່າ ຄັບທີ່ຢູ່ໄດ້ ຄັບໃຈມັນຢູ່ຍາກ ເຫັນບໍ່ລະ? ແຕ່ອັນນີ້ທີ່ກະບໍ່ຄັບ ໃຈກະບໍ່ຄັບ ນ້ຳໃຈຂອງບອດນ້ອຍບອດໃຫຍ່ ບໍ່ວ່າຈະເປັນອາອາຍ ບອດນົກ ພົງສະກອນນີ້ ໃຫຍ່ເຫຼືອລົ້ນທຸກຄົນເອີຍ ໃຫຍ່ເຫຼືອລົ້ນອີ່ຫຼີ ໂອ້ໂຫຍ ຫຼາຍຄົນຕ້ອງອິດສາ ອິດສາແດນ ອິດສາຫ້ອງເຄື່ອງ ອິດສາສິນລະປິນ ອິດສາຫຍັງເກາະ ໝໍລຳ ອິດສາອາຈານນັກດົນຕີຂອງສຽງວິຫົກແນ່ນອນ ເພາະໄປຢູ່ວົງອື່ນນີ້ຈະຫາຫົວໜ້າ ຈະຫາຫົວໜ້າທີ່ມີນິໄສແບບນີ້ນີ້ ມັນບໍ່ມີໃດ ມັນບໍ່ມີ ທຸກຄົນເອີຍ ບໍ່ເຊື່ອໄປຊອກເບິ່ງໂລດ ວົງອື່ນນີ້ ບໍ່ມີ ມີແຕ່ສຽງວິຫົກນີ້ແຫຼະ ບອດນົກ ພົງສະກອນ ກັບບອດນ້ອຍ ອາອາຍ ກັບຍ່ານຸນີ້ແຫຼະ ທ່ານຜູ້ຊົມ FC ແຟນຄລັບ ເອົ້າ ຂ້ອຍກະເຫັນແລ້ວ ເລື່ອນຜ່ານບໍ່ໄດ້ ເຫັນນ້ອງທຳຄວາມດີ ກະເລີຍມານຳສະເໜີໃຫ້ FC ແຟນຄລັບໄດ້ຮັບໄດ້ຮູ້ທັງຝັ່ງໄທຝັ່ງລາວພ້ອມໆກັນ ຂໍຄົນລະໜຶ່ງໄລ້ໜຶ່ງແຊເທົ່ານັ້ນ ທີ່ສຳຄັນຢ່າກົດຂ້າມໂຄສະນາເນາະ ພໍ້ກັນໃໝ່ໃນຄລິບໜ້າ ຂໍລາທ່ານຜູ້ຊົມໄປພຽງສ່ຳນີ້ກ່ອນເດີທຸກຄົນ ສະບາຍດີ.